ବାଳ ଲାଇଫରେ କେତେ ଦୁଃଖ ଜାଣିଛ? ନା କାମଟେ ମିଳୁଛି ନା ଧାମଟେ ମିଳୁଛି। ଏ ମୋ ମାଣ୍ଡୁର ତା ବାହାଘର ହେଲା ନା, ତାକୁ ବାହା କରିଦବ। କଣ କରିବି କୁହ? ତୁଇ ଖଇନି ଖା ଆଗ। ରେ ନା ରେ ନା ରେ ନା, ନା ନା ରେ ନା ରେ ନା। ଆଉ ପିଲେ, କଣ ଖବର? ଏ ମଉସା ତ। ହଁ, ହଁ। ଆଉ ପିଲେ, ଆଜିର କିଛି ଯୋଗାଡ଼ ହେଇଛି ନା ନାଇଁ? ନାହିଁ ପିଲେ ମଉସା, ଆଜି ଟିକେ ଯୋଗାଡ଼ ହେଇନି। ଯୋଗାଡ଼ ମାନେ ପଇସା କଥା କହୁଛି। କିଏ ଯାଇକି ସିନା ସିଆଡ଼େ କାମ ଧାମ ବୁଝିଲେ ହବ, କି ଏଇଟା ବସିକି ଖଟି ମାଇଲେ ହବ। ଏ, ଆଇଲା ମୋ ଗେହ୍ଲା ପୁଅ। ଶଳା କୁଳାଙ୍ଗାର ନାହିଁ ରେ। କେ ବାପା, ତମେ ଏଠେ କିରା କରୁଛ ଯେ? ହେ, କୁଆଡ଼େ ବାହାରିଲେ ଯେ ମାଲିକେ? ମୁଇଁ କି ବାପା, ମୁଁ ଟିକେ କାମ ଖୋଜି ବୋଲି ବାହାରିଥିଲି ଯେ। କି ଆଜି କୋଉ ପଟେ ବଲଟା ଉଇଁଛି କି? ସଦାବେଳେ ମୋ ମଜାକ ଉଡେଇଲେ। ଏ ମଉସା, ନମସ୍କାର। ଜୁହାର, ଜୁହାର, ଜୁହାର। ହଉ ପିଲା, ତମେ କଥାବାର୍ତ୍ତା ହୁଅ, ମୁଁ ବାହାରିଲି। ଏ ପିଲେ, ଗୋଟେ କାମ ଗୋଟେ ଅଛି, କରିବ କି? ବଡ଼ ସୁଯୋଗଟେ ମିଳିଛି କି? ରାମ ରାମ ଭାଇୟୋ। ବେ ଗାଣ୍ଡିଆ, କେ ମାଲିକେ ମାନେ ତ କାଇଁ ଲେବର ଭଳିଆ ଦେଖା ଯାଉନାହାନ୍ତି। ଏ, ଏଇପଟେ ଗେଲୁ, ଏଇପଟେ ଗେଲୁ। ଗିରେ, ତମେମାନେ ମୋ ଘରଟା ଦେଖିଛ ତ? ଏଇଠିକି ପଳେଇ ଆସ। ଶୁଣ, ଆଇଫୋନ ଯୋଡ଼େ ବୁକିଂ କରିଦେଇଥା, ଜୁରସୁରିଆ କିନା କାମ ମିଳି ସାରିଲାଣି। ହଁ, ରିଲ ବନେଇବା, ରିଲ, ରିଲ। ହ୍ୟାଲୋ ଧନ, ତମେ ଟେନସନ କିଆଁ ନଉଛ? ଟେନସନ ନିଅନି, ତମ ଗାଁରେ ଏଇଭଳିଆ କେହି ନାହିଁ ବା ମତେ ବାହାଘରରୁ ମନା କରିଦେବେ। 10ଟା ଡିଜେ ନେଇକି ବାହାଘର ହେବି, ଏଇଭଳିଆ ଚାକିରିଟେ ପାଇଛି। ଏଇଭଳିଆ ଚାକିରି ଯେ ଭାଇ 10 ବିଲ୍ଡିଂରେ ତମକୁ ରଖିବି, ରାଣୀ କରିକି ରଖିବି। ଧନ, ଟେନସନ ନିଅନି। ଏ, ଗୋଲୁ ଯା, ମୋ BMW ଟା ବାହାର କରିକି ଧରିକି ଆଇବୁ ଯା। ଦେଖ, ବହୁତ ଦିନ ପରେ କାମଟେ ମିଳିଛି, ହେଲା କି? ଯେମିତି ଟଙ୍କାଟାର କାମ ମିସ୍ ନ ହୁଏ। ଆଉ ଏମିତି କାମ କରିବା ଯେ ପାଞ୍ଚ ଲୋକ ଆହୁରି ମାଲିକ ଥୋଇଦବ, ହଁ କି ନାଇଁ? ଏଇ ଦିଗ ମାରିବ କି? ନାଇଁ, ନାଇଁ, ନାଇଁ। ହଉ, ହଉ, କୁହ କଣ କରିବାର ଅଛି? ଏ ପିଲାମାନେ, ମତେ ଓଡିଶାର ଗୋଟେ ବେଷ୍ଟ ବିଲ୍ଡିଂଟେ ଦରକାର, ହେଲା? ଏଇ ବୁଝେଇଦବୁ ତାଙ୍କ ମାନଙ୍କୁ, ମୁଁ ଯାଉଛି, ହେଲା? ମାଲିକେ ଯାହା କହିଲେ ବୁଝିପାରିଲ ତ? ତାଙ୍କୁ ଓଡିଶାର ଟପ୍ ବିଲ୍ଡିଂଟେ ଦରକାର। ଲୋକମାନେ ଯେମିତି ଦେଖିଲେ କାବା ହେଇକି ଦେଖୁଥିବେ। ଆଉ କାମ ମଝିରେ କେହି ଗାଣ୍ଡି ମସ୍ତି କରିବନି। ଯାହା ଦରକାର ମତେ କହିବ। ଏତେ ତ ଲାଟିନି ବନେଇ ଛାଡି ଦେଇ। କଣ କହିଲୁ, କଣ କହିଲୁ? ନା, ନା, ରାଜମହଲ ମ। କଣ କାମ କରିପାରିବ କି ନାହିଁ? ତମେ ଯୋଉ ମିଆ ଖଲିଫା ଜାଣିଛ? ଆବେ ଶଳା, ଅବୁନା ପୁଅ, ହେଟା ବୁର୍ଜ ଖଲିଫା। ବୁର୍ଜ ଖଲିଫା ତମେ ବନେଇଥିଲ? ନା, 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 ବୁର୍ଜ ଖଲିଫା ଯୋଉ ସାଇଡରେ ଯୋଉ ଲାଟିନି ଘରଟା। ଲାଟିନି ଘରଟା ବନେଇଥିଲ? ନା, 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 ତା ସାଇଡରେ ଯୋଉ ଆମ୍ବ ଗଛ ତଳେ ଯୋଉ ପିଣ୍ଡାଟା, ହେଇଟା। ଶୁଣ, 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 ଶୁଣ। ଲିସା ମହାରଣା ଜାଣିଛ? ତାର ଯୋଉ ଘରଟା ନାଇଁ, ଯୋଉ ଘର ଲାଟିନଟା, ଯୋଉ ଗାଡଟା, ଆମ ବସ୍ ଖୋଲିଥିଲା, ହେଲା? ପୁରା ଖୋଲିଥିଲା। ବସ୍ କାଟିଲା। ଆସ ମାରିଦିଅ ନହେଲେ। କଣ କାମ କରିପାରିବ କି ନାହିଁ? ମାନେ କାମ ରେଣ୍ଡେ। ଆସ। କଣ କହୁଛ ତମେମାନେ? କରିପାରିବନି? କରିବା ମାନେ କରିବା। ଏମିତି କାମ କରିକି ଦେବା ଯେ ମାଲିକ ଯେମିତି ଖୁସି ହେଇଯିବ। ବୁଝିପାରିଲ କି ନାଇଁ? ହଁ, କରିବା। ରାମ ରାମ ଭାଇୟୋ। ଏଟା କଣ ନେଲୁ ପଡ଼ିଲୁ? ଥଣ୍ଡା ତିନିଟା, ବିଡ଼ି ତିନି ପକେଟ, ସଫଲ ତିନି ପକେଟ, ସିଗାରେଟ ତିନି ପକେଟ, ଜେଏସପି ତିନିଟା, କର୍ପୂର ତିନିଟା, ମା ପାଇଁ ଶାଢ଼ୀ। ଭାଇ, ଶୁଣ, ଶୁଣ। ଭାଇ, ବହୁତ ପିଡ଼ି ପକଲା। ଥଣ୍ଡା ଟିକେ ମାଗ। ଏଥର ଭଲସେ କାମ କରିବ ନା? ଆଉ ନାଇଁ, ଆସ, ଆସ। क्या माल है यार। ଏ, କରିଲୁ। ଏ, କୁଆଡ଼େ ଆଉଛି? ମାଲ ବଢ଼ିଆ ଅଛି ନା? ହଁ, ପୁରା ଲଙ୍ଗା ଅଛି। ତମେ କୁଆଡ଼େ ଯେ? ମୋ ମାଇକିନା ଯେ, ମୋ ଘର ଏଇଠେ। ହଉ ଭାଇ, ଆସ। ମାର। ଏ। ବସ୍, କିରା ହେଲା ଯେ? ହଗିଲା ବେଳେ ଶୁଖିଲା ଗିଳାଟା ବାଜିଗଲା। କେ ମୁଟି ଯାଇଥିଲ ବୋଲେ? ହଗା ବି ମୁଡ଼େଲା ଆଉ। ଦେଖିଲୁ ଦେଖ, ସିଧା ହେଇଛି କି ନାଇଁ? ସିଧା ହେଇଛି ତ? ଆଉ ମୁଇଁ ମୋ ଭଳିଆ ମିସ୍ତ୍ରୀ ହେବା କଥା ନା ଆଉ। ପରଫେକ୍ଟ। ଟେକ୍ନୋଲୋଜି। କାମ ରେଡି? ଲକ୍ଷ ଟଙ୍କା ଦିଅ। 150। डन। मैं मतलब वो अलग ही लेवल का बंदा था। मैं तारी को पाई। ଆଜି 150 ଟଙ୍କା ପୁରା ଫୁଲ ଫାଇଦା ଉଠା, ବୁଝିପାରିଲ କି ନାଇଁ? ମଝିରେ ଯେମିତି କିଛି ଗଡ଼ବଡ଼ ନ ହୁଏ। ହେଲେ ବସ୍, ମୁଁ ହେଇଥିରେ ଟିକେ ପୁରେଇକି ନେବି ବୋଲି ଭାବୁଥିଲି। ଏ, ବୁଦ୍ଧିମାନ ପିଲାଟା ତ। ସିଏ ଇଣ୍ଟେଲିଜେଣ୍ଟ ବୟ, ତାଠୁ ଟିକେ କିଛି ଶିଖି। मैं तारी को पाई। ବଢେ କେଉଁଠୁ ଇଂଲିଶ କହିଲା କି ରେ? मतलब वो अलग ही लेवल का बंदा था। ପାଳ ମାଲଟା ବଢିଆ ହେଇଛି ବେ। ଆଖି ଉଠେଇକି ଦେଖିବନି, ତମମାନଙ୍କର ଭାଉଜ ହବ, ହେଲା କି? ବାଇଗଣ। ଏଇ, ଚାଲ, ଚାଲ। ଶଳା ବସ୍ଟା ସବୁବେଳେ ଆମକୁ ପଛିଆ କରିଦେଲା, ନିଜକୁ ଆଗରେ ରଖିଲା। ଦେଖୁନୁ, ଦେଖୁନୁ, ଟ୍ୟାକ୍ ଟ୍ୟାକ୍ କିନି ଖାଲି କମଳା ଖାଉଛି। ଶଳାକୁ ଦବା ଆଜି ପାନେ। ଆଇଡିଆ। ବସ୍, ବସ୍, ଆଉ ଟିକେ, ଆଉ ଟିକେ, ଆଉ ଟିକେ। Yes, yes. କି ଗୋ ତମେ ପିଅ ଟିକେ। ହେଇ, ହେଇ। ଶଳା ମାଇକିନାଟା ସକାଳୁ ବେପାର କରି ଯାଇ ଯାଇ ଯେତେବେଳେ ଫେରିନି। ଡିପ୍ରେସନ। ଆସୁ ଆଜି। ବସା, ତୋ ମାଇକିନା ମୁଁ ଦେଖିଥିଲି ଭିତରେ ଗୋଟେ ପୁଅଟେ ସହିତ ଶୋଇଥିଲା ତ। କିରା ଖସ ଖସ ହଉଥିଲା, ଦେଖିକି ନାଇଁ ଗୋ। ଶଳା, ବସ୍ ଭାବୁଥିଲା ସବୁବେଳେ ସେ ଆକ୍ଟିରେ ରହିବ। ପଇସାକୁ ପଇସା ମିଳିଲା, ମଜାକୁ ମଜା। ଯେ ତୋର ବା ଗାର୍ଲଫ୍ରେଣ୍ଡ ଥିଲା? ହେରା ଗାଁ ଗହଳିରେ ଚଳେ ମ। ଭାଇ, ତମକୁ କଣ ଲାଗୁଛି, ପର ଲୋକ ଧୋକା ଦିଅନ୍ତି? ନାଇଁ, ନାଇଁ, ଆଗ ନିଜ ଲୋକ ଧୋକା ଦିଅନ୍ତି। ଟିକେ ଦେଖି ଚାହିଁକି ରହିବ ନିଜ ଲୋକଠୁ। ଗାଇସ୍, ଆମେ ଅନୁଗୁଳ ଗୋଟେ ନୂଆ ଟିମ୍ ଗଢ଼ିଛୁ, ଆଉ ଏଇଟା ଆମର ଥିଲା ଗୋଟେ ଫାର୍ଷ୍ଟ ଭିଡିଓ। ତ ଆମର କେହି ସ୍କ୍ରିପ୍ଟ ରାଇଟର ନାହାନ୍ତି, ତ ତ ଆମେ ନିଜେ ସ୍କ୍ରିପ୍ଟ ଲେଖିଛୁ। ଆମ ପାଖରେ କିଏ ସ୍କ୍ରିପ୍ଟ ରାଇଟର ଥିଲେ ତ ତାଠୁ ବି ଆମେ ଭଲ କମେଡି କରିପାରିଥାନ୍ତୁ। ତ ଏଇଟା ହଉଛି ଆମର ନିଜ ସ୍କ୍ରିପ୍ଟ ଆଣ୍ଡ ନିଜ ଡାଇରେକ୍ସନ, ସବୁ ଆମେ ନିଜେ କରିଥିଲୁ। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ ଲାଗିଛି ଆଉ ଟିକେ ବି ହସେଇଛି, ଦେନ୍ ଭିଡ଼ିଓଟାକୁ ଲାଇକ୍, କମେଣ୍ଟ, ସବସ୍କ୍ରାଇବ।